ܫܠܡܐ ܒܕܪܝܢ ܥܠ ܟܠ ܒܢܝ̈ ܐܘܡܬܝ ܐܝܟܐ ܕܘܢܝܐ ܩܕ ܒܚܝܐ ܝܢܐ، ܘܫܠܡܐ ܒܕܪܝܢ ܥܠ ܓܢܐ ܥܙܝܙܬܐ، ܩܕ ܡܢܕܪܫ ܕܟܝܪܬܝ ܝܠܗ ܘܛܠܒܬ ܠܗ ܡܢܝ ܩܕ ܚܕܟܡܐ ܫܥܪ̈ܐ ܩܪܝܢ ܩܐ ܒܘܬ ܕܐܗܐ ܝܘܡܐ ܦܪܝܫܐ، ܝܘܡܐ ܬܒܝܠܝܐ ܕܠܫܢܐ ܝܡܝܐ. ܘܐܢܐ ܙܐ ܒܪܒܐ ܚܕܘܬܐ ܐܗܐ ܡܢܕܝ ܩܘܒܠ ܠܝ، ܘܪܒܐ ܚܕܝܐ ܝܘܢ ܩܕ ܐܕܝܘܡ ܡܢܕܪܫ ܓܘ ܕܐܗܐ ܚܘܪܙܐ ܕܗܓܝܢܐ ܐܬܘܪܝܐ ܥܡܘܟܘܢ ܝܘܢ ܘܚܕܟܡܐ ܓܪ̈ܓܐ ܩܕ ܟܬܝܒܬܐ ܝܘܢ ܡܩܪܒܢ ܠܗܘܢ ܠܐܝܩܪܘܟܘܢ. ܐܕܝܘܡ ܐܝܟ ܝܘܡܐ ܬܒܝܠܝܐ ܕܠܫܢܐ ܝܡܝܐ، ܚܕ ܝܘܡܐ ܪܒܐ ܓܘܪܐ ܝܠܗ، ܦܪܝܫܐܝܬ ܩܐ ܕܐܢܝ ܡܠܬ̈ܐ ܝܢ ܫܒܛ̈ܐ ܩܕ ܠܫܢܝܗܝ ܗܘܐ ܠܗ ܒܛܠܩܐ. ܒܟܠ ܕܘܢܝܐ ܒܘܬ ܕܐܗܐ ܡܢܕܝ ܗܘܝܐ ܝܢܐ ܗܡܙܘܡܐ ܓܘ ܕܐܗܐ ܝܘܡܐ، ܘܗܘܝܐ ܝܢܐ ܚܘܪܙܐ ܒܬܦܩܐ، ܒܘܫ ܙܘܕܐ ܢܝܫܐ ܐܗܐ ܝܠܗ ܩܕ ܡܕܥܝ ܩܐ ܥܠܡܐ ܩܕ ܟܡܐ ܐܢܢܩܝܐ ܝܠܗ ܐܗܐ ܡܢܕܝ ܩܕ ܢܛܪܚ ܠܗ ܠܫܢܐ ܕܝܡܢ. ܘܪܒܐ ܟܬܝܒ̈ܬܐ، ܪܒܐ ܡܓܠܝ̈ܬܐ، ܪܒܐ ܣܝܡ̈ܐ ܦܝܫܐ ܝܢܐ ܟܬܝܒ̈ܐ ܘܒܘܙܒܩܐ ܒܘܬ ܕܐܗܐ ܡܢܕܝ ܩܕ ܪܒܐ ܐܢܝ ܒܢܝܐ ܝܢܐ ܥܠ ܝܘܠܦܢܐ، ܝܥܢܝ ܠܐ ܝܢܐ ܗܣܝܡ̈ܐ ܩܕ ܟܠ ܐܢܫܐ ܟܡ ܕܠܒܗ ܛܠܒ ܠܗ ܟܬܒ، ܐܝܬ ܕܘܙ ܗܘܝ ܚܠܛܐ ܗܘܝ، ܠܐ، ܐܢܝ ܡܢܕܝܢ̈ܐ ܟܠܗ ܦܝܫܐ ܝܢܐ ܣܘܚܨܝܐ، ܒܘܨܝܐ ܗܘܝܐ ܝܢܐ، ܘܐܕܝܘܡ ܐܗܐ ܡܢܕܝ ܦܝܫܐ ܝܠܗ ܡܫܘܪܪܐ ܩܕ ܠܫܢܐ ܝܡܝܐ ܚܕ ܕܪܓܐ ܪܒܐ ܓܘܪܐ ܐܝܬ ܠܗ ܓܘ ܚܝܘܬܐ ܕܒܪܢܫܐ، ܓܘ ܣܠܡܬܘܬܐ ܕܪܘܚܗ، ܓܘ ܣܠܡܬܘܬܐ ܕܬܚܡܢܬܗ، ܘܓܘ ܒܢܝܬܐ ܕܕܥܬܝܕ. ܟܠ ܐܢܫܐ ܐܝܬ ܠܗ ܣܢܝܩܘܬܐ ܩܕ ܩܡܬܐ ܕܟܠ ܠܫܢܐ ܝܡܐ ܓܢܣ ܩܪܝ ܠܗ، ܨܦܝܝ ܩܪܝ ܠܗ، ܓܘ ܚܕ ܕܪܓܐ ܪܒܐ ܥܠܝܐ ܝܕܥ ܠܗ، ܘܡܫܟܚ ܚܕ ܬܘܟܠܢܐ ܥܠ ܓܢܗ. ܝܕܥ ܩܕ ܚܕ ܐܢܫܐ ܝܠܗ ܟܡܝܠܐ، ܚܕ ܐܢܫܐ ܝܠܗ ܩܕ ܟܠ ܡܢܕܝ ܐܝܬ ܠܗ، ܐܝܬ ܗܝ ܥܕܢܐ ܟܐ ܡܨܐ ܐܙܠ ܠܫܢ̈ܐ ܐܚܪ̈ܢܐ ܩܪܝ ܠܗܘܢ، ܝܠܦ ܠܗܘܢ، ܡܦܠܚ ܠܗܘܢ. ܣܒܒ ܟܠ ܐܢܫܐ ܣܢܝܩܐ ܠܚܕ ܗܝܝܘܬܐ، ܗܝܝܘܬܐ ܐܘܡܬܢܝܬܐ، ܩܕ ܪܓܫ ܩܕ ܐܝܬ ܠܗ ܩܐ ܓܢܗ ܐܝܩܪܐ، ܐܢܫܐ ܟܐ ܡܨܐ ܡܢ ܟܠ ܐܢܫܐ ܗܡܙܡ، ܟܐ ܡܨܐ ܟܠ ܫܘܠܐ ܥܒܕ ܘܩܫܕܪ ܩܕ ܦܣܘܥܝܬ̈ܐ ܓܘܪ̈ܐ ܓܘ ܚܝܘܬܗ ܫܩܠ. ܒܘܬ ܐܗܐ ܝܠܗ ܩܕ ܐܕܝܘܡ ܐܗܐ ܚܘܪܙܐ ܩܕ ܓܢܐ ܥܙܝܙܬܐ ܬܓܒܘܪܗ ܝܠܗ، ܪܒܐ ܪܒܐ ܫܦܝܪܐ ܚܘܪܙܐ ܝܠܗ، ܟܠ ܕܘܢܝܐ ܦܪܝܣܐ ܝܠܗ، ܒܝܕܥܝܐ ܝܘܢ ܩܕ ܪܒܐ ܫܘܦܐ ܓܘܪܐ ܩܐ ܓܢܗ ܡܘܫܟܚܐ ܝܠܗ ܘܟܠ ܒܝܕܥܝܐ ܝܢܐ، ܟܠܢ ܥܒܘܕ̈ܐ ܕܡܠܬܢ ܐܕܝܘܡ ܒܝܕܥܝܐ ܝܢܐ. ܐܢܐ ܙܐ ܪܒܐ ܒܚܕܝܐ ܝܘܢ ܘܡܢܬܐ ܒܛܥܢܐ ܝܘܢ ܩܕ ܚܫܒܬܝ ܝܠܗ ܘܐܗܐ ܐܝܩܪܐ ܡܛܝܬܘܢ ܠܗ ܩܕ ܡܢܝ ܛܠܒܐ ܐܢܝ ܫܥܪ̈ܐ، ܠܐ ܝܘܢ ܐܡܪܐ ܪܒܐ ܚܕ ܡܢܕܝ ܓܘܪܐ ܠܐ ܝܢܐ، ܐܝܢܐ ܚܕ ܒܓܢܝ ܐܢܝ ܡܢܕܝܢ̈ܐ ܩܕ ܒܝܕܥܝܐ ܝܘܢ، ܝܥܢܝ ܪܓܫܝ ܒܟܬܒܐ ܝܘܢ ܩܕ ܒܬܪܝ ܢܝܫ̈ܐ، ܚܕ ܠܫܢܐ ܡܪܘܚܚ ܠܗ، ܠܐ ܡܢܫܚ ܠܗ ܠܫܢܢ، ܣܒܒ ܐܢ ܠܐ ܩܪܚ ܫܥܪ̈ܐ ܠܫܢܢ ܦܐܫ ܡܘܢܫܝܐ، ܠܐ ܩܪܚ ܠܐ ܟܬܒܚ ܒܕܐܗܐ ܠܫܢܐ. ܐܬܪܝ ܙܐ ܬܚܡܢܝܬܝ ܡܡܛܝܢ ܩܐ ܐܢܫ̈ܐ، ܒܬ ܐܝ ܚܕܟܡܐ ܐܢܫ̈ܐ ܩܕ ܡܚܕܝ ܬܚܡܢܝ، ܝܐ ܗܘܝܢ ܥܠܬܐ ܩܕ ܚܕܟܡܐ ܐܢܫ̈ܐ ܪܓܫܝ ܥܠ ܕܐܗܐ ܡܢܕܝ ܩܕ ܠܫܢܐ ܕܝܡܐ ܟܡܐ ܐܢܢܩܝܐ ܝܠܗ. ܐܢܐ ܒܦܣܣܘܟܘܢ ܚܕ ܬܪܝ ܕܢ̈ܐ ܫܥܪ̈ܐ، ܒܠܟܐ ܙܐ ܬܠܬܐ ܕܢ̈ܐ ܕܝܠܗܘܢ. ܐܝܬ ܠܝ ܟܪܝ ܝܪܝܟ ܐܢܝ ܒܩܪܝܢ ܠܗܘܢ، ܐܝܬ ܠܝ ܗܝܒܝ ܩܕ ܡܚܒܝܬܘܢ ܠܗܘܢ، ܘܗܘ ܟܪܐ ܩܕ ܐܢܐ ܒܕܘܢܝ ܟܬܒܬܐ ܝܘܢ ܐܢܝ ܫܥܪ̈ܐ ܡܫܘܚܝܬ̈ܐ، ܡܬܝ ܠܗ ܥܠ ܐܢܝ ܩܕ ܒܫܡܥܐ ܝܢܐ. ܡܢ ܓܠܕܐ ܓܠܕܐ ܠܐ ܡܘܕܝ 20 ܫܢ̈ܐ ܒܠܟܐ ܒܘܫ ܙܘܕܐ ܩܡ ܐܕܝܐ، ܒܠܟܐ 30 ܫܢ̈ܐ ܩܡ ܐܕܝܐ، ܚܕ ܐܝ ܩܕܡܝܬܐ ܩܕ ܒܘܬ ܠܫܢܐ ܟܬܝܒܐ ܠܝ ܐܗܐ ܗܘܐ ܩܕ ܚܘܒ، ܗܝ ܥܕܢܐ ܡܚܙܘܝܐ ܝܠܗ ܩܕ ܐܢܐ ܙܐ ܪܒܐ ܗܝ ܥܕܢܐ ܓܝܠܝ ܡܐ ܪܒܐ ܫܢ̈ܐ ܐܠܬܚ ܗܘܐ ܩܐ ܗܕܐ، ܪܒܐ ܠܐ ܝܢܐ ܚܒܪ̈ܢܐ ܝܐ ܩܘܝܪ̈ܐ ܓܘܗ ܝܐ ܬܚܡܢܝܬ̈ܐ ܪܒܐ ܪܒܐ ܕܐܟܝ ܟܬܢܝ complex ܓܘܗ. ܐܝܢܐ ܒܚܫܒܐ ܩܕ ܐܢܝ ܩܕ ܗܙܪ ܒܝܠܦܢܐ ܩܐ ܥܠܝܡ̈ܐ ܥܠܝܡ̈ܬܐ ܨܦܝܝ ܗܘܝܐ، ܡܦܪܡܢܬܐ ܒܬ ܗܘܝܐ. ܫܡܗ ܝܠܗ ܠܘܦ ܘܡܠܬ. ܝܐ ܐܢܬ ܥܠܝܡܐ ܕܝܘܬ ܡܪܝܡܐ ܘܣܒܪܐ ܕܚܝ̈ܐ، ܪܘܫ ܠܘܠܝܬܘܟ ܘܟܣ ܒܢܝ̈ ܐܘܡܬܘܟ ܐܬܘܪ̈ܝܐ. ܠܘܦ ܠܫܢܐ ܕܐܢܬ ܘܐܢܐ ܟܐ ܗܡܙܡܚ ܒܝܗ ܒܐܘܡܬܢ ܘܠܐܝܬܘܬܢ ܟܐ ܡܫܪܪܚ. ܡܠܦ ܠܟܠ ܡܢ ܕܝܠܗ ܡܕܡܢ ܐܗܐ ܠܫܢܐ، ܕܚܝܐ ܐܘܡܬܐ ܝܗܒܐ ܛܥܘܢܬܐ ܐܝܟ ܐܝܠܢܐ. ܐܝ ܫܥܪܝ ܩܕܡܝܬܐ ܗܘܐ ܟܬܝܒܬܘܢ ܗܘܐ. ܚܪܬܐ ܒܬܪ ܗܕܐ ܐܢܐ ܚܕ ܡܫܘܚܬܐ ܐܚܪܬܐ ܟܬܝܒ ܠܝ ܒܡܗܢܐ ܕܫܪܝܬܐ ܕܡܕܪܫܝܬܐ ܗܘܐ. ܐܗܐ ܙܐ ܟܬܝܒܐ ܠܝ ܩܐ ܥܠܝܡ̈ܢ ܘܥܠܝܡ̈ܬܢ، ܩܐ ܐܣܟܘܠܝ̈ܐ ܩܕ ܒܩܪܝܐ ܝܢܐ ܓܘ ܡܕܪܫܬܐ، ܘܗܕܟܐ ܐܡܪܢ ܩܬܝܗܝ. ܫܡܗ ܝܠܗ ܫܘܪܝܐ ܕܡܕܪܫܬܐ. ܡܢܕܪܫ ܡܕܪܫܬܐ ܦܬܝܚܬܘ ܠܗ ܐܘܒܘ، ܡܢܕܪܫ ܡܠܦܢܬܐ ܗܕܝܪܬܘ ܠܗ ܚܘܒܘ. ܡܢܕܪܫ ܐܬܘ̈ܬܐ ܚܕܝ̈ܐ ܒܬ ܙܪܙܝ، ܥܠ ܠܘܚܐ ܕܠܒܐ ܚܕ ܚܕ ܒܬ ܚܪܙܝ. ܒܐܡܪܝ ܠܝܠܘܦ̈ܐ ܕܐܠܦ ܫܘܪܝܐ، ܐܝܟ ܐܬܘܪ ܝܠܗ ܘܐܝܟ ܐܬܘܪܝܐ. ܬܘ ܚܬܡܢܬܐ ܝܠܗ ܠܣܕܪܐ ܕܐܬܘܬܐ، ܒܦܬܚܐ ܚܕ ܬܪܥܐ ܠܚܙܢܐ ܕܡܪܕܘܬܐ. ܡܢܕܪܫ ܒܬ ܩܪܝ ܣܘܪܘܢܐ ܕܐܘܡܬܐ، ܒܘܬ ܗܝ ܡܠܟܘܬܐ ܪܒܬܐ ܡܕܘܡܪܬܐ. ܒܘܬ ܐܢ ܝܘܡܢ̈ܐ ܡܠܝ̈ܐ ܡܫܘܗܪܐ، ܒܘܬ ܥܠܡܐ ܘܐܡܢ̈ܐ ܡܠܝ̈ܐ ܡܕܘܡܪܐ. ܒܩܪܝ ܕܝܘܡܢ̈ܐ ܢܨܝܚ̈ܐ ܕܐܬܘܪ، ܚܕܪܘܢ ܥܠ ܠܝܠܐ ܘܢܦܠ ܠܗ ܐܬܘܪ. ܒܩܪܝ ܒܘܬ ܥܪܩܐ ܡܢ ܕܫܬܐ ܘܛܘܪܐ، ܓܘ ܩܪܬܐ ܕܣܬܘܐ ܡܠܩܘܚܐ ܕܢܘܪܐ. ܐܝܟܐ ܝܘܚ ܐܕܝܘܡ ܝܐ ܐܬܘܪܝܐ؟ ܐܪܥܐ ܐܫܘܪܝܐ ܡܢܕܪܫ ܒܕܠܝܐ؟ ܚܘܝܐ ܝܠܗ ܒܐܘܪܚܐ، ܩܪܬܐ ܝܠܗ ܒܦܘܚܐ، ܐܝܡܢ ܐܗܐ ܐܘܡܬܐ ܡܐܘܪܚܐ ܒܬ ܢܝܚܐ؟ ܠܫܢܢ ܚܠܝܐ، ܐܬܐ ܕܐܝܬܘܬܢ، ܡܪܡܚ ܠܗ ܐܬܐ ܒܩܘܡܐ ܕܬܫܥܝܬܢ. ܩܘܡܐ ܕܚܕ ܝܘܡܐ ܫܡܫܐ ܕܚܝܘܬܐ ܦܬܠܗ ܠܐܗܐ ܓܒܐ، ܙܪܩܐ ܠܐܗܐ ܐܘܡܬܐ. ܐܗܐ ܦܪܩ ܠܗ، ܚܕ ܫܥܪ ܐܚܪܬܐ ܙܐ ܩܬܘܟܘܢ ܒܬ ܩܪܝܢ. ܐܗܐ ܚܙܚ ܫܡܗ ܐܠܦܒܝܬ ܝܠܗ، ܒܘܬ ܐܠܦܒܝܬ ܟܬܒܬܘܢ ܐܝܬܪ ܚܕܟܡܐ ܦܪ̈ܨܘܦܐ ܩܐ ܕܝܝ ܐܡܝܪܗܘܢ ܩܕ ܪܒܐ ܪܕܝܘܢܐ ܘܛܠܝܒܐ ܠܗܘܢ ܦܘܠܐ، ܐܢܐ ܠܐ ܝܘܢ ܒܝܕܥܝܐ، ܐܬܝ ܚܙܚ، ܐܢܫ̈ܐ ܐܚܪ̈ܢܐ ܐܝܬ ܠܝ ܗܝܒܝ ܩܕ ܪܕܝ ܠܗ. ܐܠܦܒܝܬ. ܓܘ ܫܡܝܐ ܕܣܦܪܝܘܬܐ، ܬܫܥܝܬܐ ܕܡܕܝܢܝܘܬܐ، ܚܕ ܠܫܢܐ ܟܠܝܐ ܝܠܗ، ܚܕ ܠܫܢܐ ܕܚܠܝܐ ܝܠܗ. ܓܕܝܠܐ ܒܓܘܗ ܐܬܘ̈ܬܐ، ܐܝܟ ܛܘܒܐ ܘܡܪܓܢܝܬ̈ܐ. ܕܘܩܢܬ̈ܐ ܡܘ ܒܐܡܪܐ ܝܢܐ؟ ܡܘܕܝ ܙܡܪܬܐ ܒܙܡܪܐ ܝܢܐ؟ ܐܠܦ ܒܐܡܪܐ ܐܢܐ ܝܘܢ، ܫܘܪܝܐ ܕܠܫܢܐ ܝܘܢ. ܒܝܬ ܒܘܬ ܒܗܪܐ ܒܬ ܙܡܪܐ، ܓܡܠ ܒܘܬ ܓܘܪܐ ܒܐܡܪܐ. ܕܠܬ ܡܢ ܕܫܬܐ ܒܚܩܪܐ، ܗܝ ܡܢ ܗܠܠܐ ܒܒܩܪܐ. ܘܘ ܡܚܙܘܝܐ ܝܠܗ ܘܪܕܐ، ܙܝܢ ܦܫܘܩܘ ܝܠܗ ܙܪܕܐ. ܚܝܬ ܚܝܐ ܝܠܗ ܘܚܝܘܬܐ، ܛܝܬ ܛܒܐ ܝܠܗ ܘܛܝܒܘܬܐ. ܝܘܕ ܐܝܟ ܝܡܐ، ܐܝܟ ܝܘܡܐ، ܟܦ ܟܐܦܐ ܝܠܗ ܐܘܦ ܟܘܡܐ. ܠܡܕ ܠܒܐ، ܡܝܡ ܡܛܪܐ، ܢܘܢ ܢܘܪܐ، ܣܡܟܬ ܣܛܪܐ. ܥܝܢ ܥܝܒܐ ܝܠܗ ܓܘ ܫܡܝܐ، ܦܐ ܦܘܢܕܐ ܝܠܗ ܕܟܐ ܗܘܝܐ. ܨܕܐ ܣܣܪܐ، ܩܘܦ ܩܨܪܐ، ܪܝܫ ܪܒܐ ܝܠܗ ܕܠܐ ܒܨܪܐ. ܫܝܢ ܐܝܟ ܫܡܫܐ ܠܟܣ ܐܪܥܐ، ܬܘ ܟܐ ܕܘܪܐ ܠܗ ܬܪܥܐ. ܦܫܛ ܐܝܕܘܟ ܓܒܝ ܠܗܘܢ، ܚܦܘܛ ܥܠ ܒܠܘܟ ܚܡܝ ܠܗܘܢ. ܐܗܐ ܠܫܢܐ ܕܝܡܐ ܝܠܗ، ܕܓܘ ܬܫܥܝܬܐ ܒܫܡܐ ܝܠܗ. ܐܗܐ ܙܐ ܫܥܪܝ ܐܚܪܝܐ ܝܠܗ، ܡܩܪܘܒܐ ܝܘܢ ܩܐ ܟܠ ܒܢܝ̈ ܐܘܡܬܢ، ܦܪܝܫܐܝܬ ܐܢܝ ܩܕ ܐܝܬ ܠܗܘܢ ܚܘܒܐ ܕܐܘܡܬܐ ܘܠܫܢܐ ܕܐܘܡܬܐ، ܘܒܠܟܐ ܐܢܝ ܡܫܘܚܝܬ̈ܐ ܡܨܝ ܚܕ ܩܕܪܐ، ܒܠܟܐ ܕܪܒܐ ܙܥܘܪܐ ܗܝܪܝ ܩܕ ܒܪܝ ܠܗ ܚܘܒܐ ܕܠܫܢܐ ܕܝܡܐ ܓܘ ܠܒܐ ܕܝܠ̈ܐ ܒܢܬ̈ܐ ܙܥܘܪ̈ܐ. ܗܘܝܬܘܢ ܒܣܝܡ̈ܐ، ܒܛܠܒܢ ܝܘܡܢ̈ܐ ܨܦܝܝ ܩܬܘܟܘܢ، ܟܠܘܟܘܢ ܗܘܝܬܘܢ ܚܕܝ̈ܐ ܦܨܝܚ̈ܐ، ܘܡܢܕܪܫ ܒܛܥܢܢ ܡܢܬܐ ܡܢ ܓܢܐ ܥܙܝܙܬܐ. ܦܘܫܘܢ ܒܫܝܢܐ. ܒܣܝܡܬܐ ܪܒܐ ܪܒܝܬܐ ܫܡܝܪܡ، ܚܘܒܢ ܫܠܡܢ ܘܐܝܩܪܢ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܐ ܕܐܗܐ ܚܘܒܟܝ، ܩܐ ܟܠ ܡܢܕܝܢ̈ܐ ܫܦܝܪ̈ܐ ܕܩܕ ܥܒܕܐ ܝܘܚ، ܕܡܓܕ ܛܥܢܢܐ ܕܡܢܬܐ ܝܘܚ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܡܩܪܘܒܢ ܫܠܡܢ ܠܚܘܒܢ ܘܐܝܩܪܢ. ܒܣܝܡܬܐ ܪܒܐ. ܐܚܬܘܢ ܒܣܝܡ̈ܐ، ܡܪܣܝ.